ນີ້ນະ ລູກຍັງໄປເປັນທະຫານຄອມມິວນິດຢູ່ ສ່ຽວລຸງນີ້ນະ ຍັງໃສ່ເກີບແຕະຢູ່ ຜູ້ຢູ່ບ້ານເດ້ ແລ້ວກໍຕາຍໄປແລ້ວເດ້ ຕາຍຍ້ອນທຸກຍ້ອນຍາກເດ້ ເຈັບເປັນ ບໍ່ມີເງິນປົວເດ້. ແຕ່ລຸງຢູ່ຕ່າງປະເທດນີ້ນະ ຄັນແມ່ນຕາຍກໍເຂົາປົວພໍແຮງແລ້ວຈັ່ງຕາຍ ບໍ່ເປັນຫຍັງ ກິນດີຢູ່ດີ ເງິນລັດຖະບານໃຫ້ ແລ້ວຊິໄປອາຍໃຜລະ? ຊິໃຫ້ຂ້ອຍອາຍໃຜ? ເຂົາວ່າບໍ່ມີແຜ່ນດິນແລ້ວຊິອາຍນະ. ເຈມ ເຈົ້າກໍຄິດແນວນັ້ນຫວາ? ເຈົ້າຄິດວ່າຂ້ອຍຊິອາຍຫວາ? ຄັນຂ້ອຍອາຍ ຂ້ອຍຊິມາໂປໂລໜ້າໃຫ້ພວກເຈົ້າໄດ້ຍິນທຸກມື້ທຸກວັນຫວາ? ພວກເຈົ້າກໍຄິດໄປໄດ້ເນາະ. ຄົນມີແຜ່ນດິນນະ ແຕ່ຖືກເຂົາຢຽບຢ່ຳທຳລາຍນະ. ຂ້ອຍນີ້ແຜ່ນດິນຂ້ອຍນີ້ກວ້າງໃຫຍ່ໄພສານໃນການາດານີ້ ແຜ່ນດິນໃໝ່ຂ້ອຍ. ຂ້ອຍຊິອາຍໄດ້ຈັ່ງໃດລະ? ການສຶກສາກໍໄດ້ສຶກສາ, ຮຽນຮູ້ກໍໄດ້ຮຽນຮູ້, ກິນກໍກິນດີຢູ່ດີ. ແນ່ ຖາມວ່າຂ້ອຍຊິອາຍບໍ່ລະ? ໝູ່ຂ້ອຍຜູ້ຢູ່ບ້ານນັ້ນນະ ທີ່ເຂົາມີແຜ່ນດິນນັ້ນນະ ຫຼັງສຸໜ້າຟ້າສຸ ຫຼັງສຸຟ້າໜ້າສຸດິນ. ຖາມແມ ອາມິໂກະ ເຮົາອາຍວ່າເຮົາໄດ້ອອກມານີ້ນະ? ເຮົາມີທຸກຢ່າງ, ເຮົາມີຟຽກເຕ້. ຢູ່ເມືອງລາວຂ້າພະເຈົ້າບໍ່ຈັກວັນວາເລັນທາຍ. ມາຢູ່ນີ້ຂ້າພະເຈົ້າຮູ້ຈັກວັນວາເລັນທາຍໄດ໋, ວັນທີ ທິດໜ້າວັນວາເລັນທາຍໄດ໋ ນ້ອງລັດດາວອນ, ວັນຄວາມຮັກ. ເຫັນບໍ່ລະ? ມາຢູ່ນີ້ຂ້ອຍຮູ້ໄດ໋. ມາຢູ່ນີ້ຍັງຊື້ດອກກຸຫຼາບໃຫ້ເມຍໄດ້ໄດ໋ ຢູ່ນີ້ໄດ໋. ຢູ່ເມືອງລາວໝູ່ຂ້ອຍບໍ່ເຄີຍຊື້ໄດ໋, ຫອມແກ້ມກໍບໍ່ເຄີຍຫອມໄດ໋ ວ່າຊັ້ນ. ນັ້ນ ແມ່ນບໍ່? ພວກເຈົ້າຄິດເບິ່ງດູ. ຢູ່ທາງຈ່າຍເງິນແມ່ນບໍ່ລະ? ຕາຍໄປກໍຈ່າຍບໍ່ໝົດເງິນນີ້ນະ, ເພາະເຂົາໃຫ້ຈ່າຍທຸກເດືອນ ຈົນຮອດມື້ຕາຍ. ຕາຍແລ້ວເຂົາຍັງມີປະກັນໄພໃຫ້ເປັນຫຼາຍແສນ. ແລ້ວຊິອາຍໄດ້ຈັ່ງໃດລະ? ພວກເຈົ້າກໍຄິດນີ້ດູ. ຂ້ອຍວ່າພວກຢູ່ນັ້ນແຫຼະຊິອາຍ. ອາຍທີ່ເຮັດຫຍັງບໍ່ໄດ້, ອາຍທີ່ປາກບໍ່ໄດ້, ອາຍທີ່ເວົ້າບໍ່ໄດ້. ຂ້ອຍຢູ່ຕ່າງປະເທດ ຢູ່ທາງເວົ້າ, ຢູ່ທາງດ່າ, ຢູ່ທາງປ້ອຍ, ຢູ່ທາງເປີດໂປງມັນ. ເຮ ວັນວາເລັນທາຍຂ້ອຍກໍສະເຫຼີມສະຫຼອງກັບເມຍຂ້ອຍ. ມີຄວາມສຸກບໍ່ລະ? ຢູ່ເມືອງລາວເຈົ້າສະເຫຼີມສະຫຼອງບໍ່ວັນວາເລັນທາຍ ອາຍຸ 70-80? C'est vrai, la liberté ມັນສຳຄັນເດ້ liberté ນີ້ນະ freedom ນີ້ນະ. ອັນນີ້ແຫຼະຄວາມສຸກ. ແນວໃດຖືກໃຈລະເຮັດແມ່ນບໍ່ນ້ອງ? ບໍ່ໄດ້ຜິດບ້ານຜ່ານເມືອງຜູ້ໃດ. ເຮັດເພື່ອຄົນອື່ນອີກ, ເຮັດເພື່ອໂຕເອງອີກ, ເຮັດເພື່ອອະນາຄົດລູກຫຼານອີກ. ສຸດຍອດທີ່ມັນພາກພູມໃຈ. ບໍ່ມີຫຍັງລຸງອາຍເດ້ ເດີຫຼານເດີ. ບໍ່ມີຫຍັງອາຍເດ້. ໂຢ ຢູ່ກັນມາກະເທົ່າໃດແລ້ວ? 50 ກວ່າປີແລ້ວ, ຕັ້ງແຕ່ 1974 ໄລ່ມາເບິ່ງ ມັນ 52 ແລ້ວເດ້. ຊິໄປອາຍມັນຫຍັງລະບອບໂຈນນີ້ນະ? ລຸງລະພູມໃຈເດ້ເດີລູກຫຼານເດີ. ລູກຫຼານຊິມາຢູ່ຈຸດນີ້ຄືລຸງໄດ້ບໍ່ລະ? ມາແມ້. ໄດ້ບໍ່ເຈມ? ເຈົ້າມາຢູ່ໄດ້ບໍ່ຈຸດນີ້ນະ? ຄັນເຈົ້າບໍ່ຢູ່ຕ່າງປະເທດ, ຄັນເຈົ້າຢູ່ລາວນະ ຍາກເດີ ເຈົ້າຊິມາເຖິງນີ້ເດີ. ອັນເວົ້າວ່າບໍ່ມີແຜ່ນດິນ ໂອ້ໂກຍ ຂໍໂທດເດີ ແຜ່ນດິນຂ້ອຍມັນຫຼາຍໂພດ ທາງຂ້ອຍກໍບໍ່ໄດ້ມີຂີ້ຝຸ່ນເດີ ຢາກກິນຫຍັງຂ້ອຍກໍໄດ້ກິນເດີ. ເຂົາຊິຟັງເຂົາບໍ່ຟັງກໍແມ່ນກຳຂອງເຂົາ. ຂ້ອຍໄດ້ເວົ້າໄປແລ້ວ, ຂ້ອຍພູມໃຈແລ້ວທີ່ໄດ້ບອກໄປແລ້ວ. ພວກເຈົ້າຢາກຕາຍນຳລະບອບຄອມມິວນິດ, ພວກເຈົ້າຢາກເປັນໃຊ້ຊາດໄປຕອນນີ້ກໍເປັນໄປ, ກຳພວກເຈົ້າ. ຖ້າພວກເຈົ້າສະຫຼາດ, ພວກເຈົ້າກໍເຊື່ອ, ພວກເຈົ້າກໍຟັງ. ຂ້ອຍເວົ້າແບບເປີດໃຈແລ້ວເດ້. ພວກເຈົ້າຍັງຊິມາເປັນລັດທິແກ້ດັກດານ. ເຂົາສອນເຂົາຕົວະ, ເຮົາກໍຮູ້ຈັກວ່າຕົວະ. ຄັນຄົນສະຫຼາດໄດ໋ແຫຼະ. ເຈົ້າກໍບອກກັນໄປຕົວະ, ຕໍ່ກັນໄປຕົວະ. ຄວາມຈິງກັບຄວາມຈິງ. ເຈົ້າກໍຟັງຄວາມຈິງພຸ້ນຕົວະ. ຂ້ອຍບໍ່ໄດ້ຕົວະ, ບໍ່ໄດ້ບິດບັງ, ບໍ່ໄດ້ບິດເບືອນຫຍັງໃດ. ຂ້ອຍເວົ້າໃຫ້ຟັງເບິດໃດ. ຂ້ອຍບໍ່ໄດ້ຂີ້ຖີ່ຂີ້ຕັງໃດ, ຂ້ອຍມາເປີດເຜີຍໃຫ້ເຈົ້ານະ. ຂ້ອຍເສຍສະຫຼະເວລາມາເພື່ອພວກເຈົ້າ. ພວກເຈົ້າບໍ່ໄດ້ຈ້າງຂ້ອຍ, ແຕ່ວ່າຂ້ອຍເສຍສະຫຼະ. ນີ້ ກໍຄິດເອົາແຫຼະ. ພວກເຈົ້າລະຄິດວ່າ ໂອ້ຍ ບໍ່ມີແຜ່ນດິນລະຂ້ອຍຊິອາຍ. ກະຍັງວ່າມັນບໍ່ຈຳເປັນເວົ້າ ບອກພີ່ບອກນ້ອງແຕ່ລະຄົນຫັ້ນນະ ໃຫ້ເບິ່ງຄວາມຈິງ ໃຫ້ຮັບຮູ້ຄວາມຈິງ ແຕ່ລະຄົນນະ ຊິ້ມໃສ່ຫູກັນໄປ. ອັນນີ້ຜູ້ໃດເວົ້າກໍຢ້ານຫາຍ. ຖາມວ່າພວກເຈົ້າບໍ່ໄດ້ຫາຍບໍ? ຄວາມຢ້ານຕາຍພວກເຈົ້ານັ້ນນະ ຂະໜາດນອນຢູ່ໃນຖຽງນາ ຜົວເມຍລູກນ້ອຍນະ ສີ່ຄົນນັ້ນນະ ແຜ່ນດິນກໍຍັງຈູບເອົາໄປນະ. ຄວາມຕາຍແຂວນຄໍທຸກບາດຍ່າງນະ ເຂົາໄດ້ເວົ້າຫຍັງບໍ? ເຂົາໄດ້ຈົ່ມຫຍັງບໍ? ຢູ່ໃສກໍຕາຍ. ຖາມວ່າປະເທດອີຣານເຂົາບີບບັງຄັບມາຈັກປີແລ້ວ? ແຕ່ເປັນຫຍັງເຂົາຕໍ່ສູ້? ເປັນຫຍັງເຂົາລຸກຂຶ້ນມາສູ້ ລຸກຂຶ້ນມາທວງ? ພວກເຈົ້າລະພາກັນຢ້ານແຕ່ຕາຍ ຢ້ານແຕ່ຫາຍ. ມືນຕາໂລກໂລເບິ່ງ. ແມ່ນແລ້ວ ຢູ່ຢ່າງສະບາຍແລ້ວ. ຢາກໄປທ່ຽວໃສກໍໄປ. ລຸງນີ້ຢາກໄປໃສໄປໄດ້ເດ້ນີ້ນະ. ມັນຢູ່ບັດນີ້. ເສວະເດ ແມ່ນຄວາມເຈົ້າ ນ້ອງລັດດາວອນ. ອັນນີ້ແຫຼະຄວາມພາກພູມໃຈນະ ໄດ້ມາຢູ່ໃນປະເທດນີ້ນະ. ຢາກກິນກິນ ຢາກຊື້ຫຍັງຊື້ກິນ ຢາກໄປທ່ຽວໃສໄປ. ຢາກເວົ້າຫຍັງກໍເວົ້າ ບໍ່ມີຜູ້ໃດມາດ່າມາຮ້ອຍ. ນີ້ລະ ແຕ່ວ່າຜົນຂ້າງຄຽງຂອງຄອມມິວນິດນີ້ນະ ມັນກຳລັງ ລຸງເວົ້າແລ້ວ ເວົ້າແລ້ວເວົ້າອີກ ສຳລັບປະເທດໄທ ມີຜົນກະທົບຈາກລັດທິຄອມມິວນິດເຂົ້າມາປົວເປິນຢູ່ໃນຫັ້ນ. ຄົນໄທກໍບໍ່ເຊື່ອ. ເອີຍ ມັນເປັນໄປບໍ່ໄດ້ດອກລຸງ. ລັດຖະບານເກັ່ງ ທະຫານເກັ່ງ ເພິ່ນວ່າ. ເວລາເຮົາເວົ້າເພິ່ນບໍ່ເຂົ້າໃຈເດ້. ເຮົາສື່ສານຫຍັງໃຫ້ເພິ່ນ ເພິ່ນກໍບໍ່ຍອມເຊື່ອເດ້. ເຈົ້າບໍ່ເຫັນບໍ່ ເຂົາໂຄສະນາທັບຖົມອາເມລິກາຢູ່ເປ້ງໆ ສະຖານີແຕ່ລະຊ່ອງ. ເຂົາຕ້ານອາເມລິກາ ເຂົາຕ້ານຝ່າຍຕາເວັນຕົກ ເຂົາຕ້ານເສລີພາບ ເຂົາຕ້ານປະຊາທິປະໄຕ ເຂົາໂປຣຈີນ ເປ້ງໆຢູ່. ອັນນັ້ນແຫຼະ ພວກເຈົ້າຢູ່ພາຍໃຕ້ການຄອບງຳອັນນີ້ມາຈັກປີແລ້ວ? ສາລະຄຳບອກວ່າ ພວກເຂົາຕ້ອງການແຕ່ລາວນອກມາຊ່ອຍແດ່. ລາວນອກຊິຊ່ອຍໄດ້ແນວໃດ? ເປັນຫຍັງຊິບໍ່ໄດ້? ລາວນອກຊ່ອຍໄດ້ເດ້ ພວກເຈົ້າຊ່ອຍໂຕເອງ. ຖ້າພວກເຈົ້າເບິດປະເທດເປັນໃຈນະ ແບບຄືອີຣານເປັນນັ້ນນະ ລາວນອກມາຊ່ອຍແນ່ນອນ. ອາເມລິກາເຂົາກໍຕຽມຢູ່ຫັ້ນແລ້ວ. ລັດຖະບານອາເມລິກາ ທູດອາເມລິກາ ເຂົາຕຽມຢູ່ຫັ້ນແລ້ວ ຊິຊ່ອຍເຈົ້ານະ. ແຕ່ເຈົ້າບໍ່ຊ່ອຍໂຕເອງຈັກເທື່ອ. ຊ້ຳບໍ່ໜຳຍັງໂຄສະນາທັບຖົມອີກ. ຊ້ຳບໍ່ໜຳຍັງບໍ່ເຂົ້າໃຈອີກ. ຍັງບໍ່ຮຽນຮູ້ ຍັງບໍ່ຄົ້ນຄວ້າ ຍັງບໍ່ພິຈາລະນາ. ກ່ອນຈະໃຫ້ຄົນອື່ນມາຊ່ວຍ ຕົວເອງຕ້ອງຊ່ວຍຕົວເອງກ່ອນ. ຕົວເອງຕ້ອງເປັນຕົວເອງກ່ອນ. ຕົວເອງຕ້ອງຊັດເຈນກ່ອນ. ຢ່າງໜ້ອຍເຈົ້າເບິ່ງຄົນໄທແມ່ນ ສະບາຍດີບຸດສະດີ. ຄົນໄທຄັນເວົ້າເລື່ອງການເມືອງນະ ໄປເບິ່ງຫ້ອງເຂົາປະຊຸມກັນຈົນຊິແຕກ. ອັນນີ້ຄັນມາເວົ້າການເມືອງ ຄົນລາວນີ້ເປັນມາເຍາະມາແຍະ ຄືໝໍອີນາຍາງາມນີ້ ເຮັດຫຍັງອັນນັ້ນ? ກໍຍັງວ່າບໍ່ເຫັນດ້ວຍ ກໍຍັງບອກແລ້ວເດ້ປະຢູນ ກໍບອກແລ້ວວ່າບໍ່ເຫັນດ້ວຍ ແຕ່ມັນເກີດແລ້ວເດ້ ກໍຍ້ອນເຈົ້າບໍ່ເຫັນຮຸ່ງ ຍ້ອນຄົນຢູ່ໃນປະເທດບໍ່ເຫັນຮຸ່ງ ເຮົາບອກແລ້ວເດ້. ມັນຂຶ້ນຢູ່ກັບປະຊາຊົນທີ່ເຂົາເຂົ້າໃຈ ເຂົາໄມ່ເຂົ້າໃຈ ແຕ່ຄົນໄມ່ໄດ້ພູດຄວາມຈິງ. ພັກການເມືອງຕ່າງໆ ໄມ່ໄດ້ພູດຄວາມຈິງ ໜ້ອມແໜ້ມ. ລຸງບອກວ່າຫົວໜ້າພັກການເມືອງຕ່າງໆ ທີ່ຂຶ້ນມາໃໝ່ນີ້ ໜ້ອມແໜ້ມເບິດ ໄມ່ເຂັ້ມແຂງ. ຄົນເຂົາຊິເພິ່ງພາໄດ້ບໍ່ລະ? ນັ້ນລະ ໃນເມື່ອປະຊາຊົນເຈົ້າບໍ່ຮູ້ຈັກຄວາມຈິງ ເວົ້າແຕ່ຊິໃຫ້ນັ້ນໃຫ້ນີ້ ການໂຄສະນາການເມືອງກໍໄດ້ ແຕ່ເລື່ອງວ່າຜົນກະທົບຈາກຄອມມິວນິດ ຜົນກະທົບຈາກລະບອບຜະເດັດການນີ້ນະ ມັນໜັກໜາສາຫັດ. ທຸກວັນນີ້ມັນໜັກໜາສາຫັດເດ້. ເຫັນໄໝລະ? ຄົນລາວມາທຳງານທີ່ປະເທດໄທເປັນລ້ານ, ຄົນພະມ້າມາຈະທຳງານທີ່ປະເທດໄທເປັນລ້ານ, ຄົນຂະເໝນມາທຳທີ່ປະເທດໄທເປັນລ້ານ. ທ່ານຄິດໄໝລະ ວ່າຖ້າປະເທດໄທເອົາຄົນໄທທຳງານເອງ ໄມ່ຕ້ອງປະເທດເພື່ອນບ້ານໄມ່ເອົາ ປິດ ຄົນໄທກໍໄດ້ງານດີ ເງິນດີ. ເຫັນບໍ່ ປະເທດການາດາ ເປັນຫຍັງແຮງງານເຂົາຈັ່ງໄດ້ເງິນດີ? ເພາະເຂົາບໍ່ເອົາຄົນຕ່າງຊາດມາທຳງານເດ້ນະ. ເຂົ້າໃຈໄໝລະ? ຮູ້ຈັກໄໝເນຍ? ຖ້າໃຫ້ແຮງງານນັ້ນມາທຳງານໃນປະເທດໄທ ນາຍຈ້າງເຂົາກໍໂກງລາຄາໄມ່ເອົາ ເຂົາຈະໃຫ້ລາຄາຖືກໆ. ໃຄເສຍລະ? ຄົນໄທເສຍຄັບ. ລາວແດງໄດ້ຄັບ. ລາວແດງກໍໄດ້ພວກແຮງງານນີ້ໄປຂົນເງິນບາດມາບ້ານ. ລັດຖະບານລາວກໍນອນຈຸ້ຍກິນ ໄດ້ຄ່າທຳໜັງສື ໄດ້ຄ່າຄອມມິດຊັນຕ່າງໆ ໄດ້ເງິນບາດມາ. ລັດຖະບານລາວແດງໄດ້ ຢູ່ໄດ້. ເຫັນໄໝ? ໄມ່ມີຜົນກະທົບ. ເພີ່ມເສດຖະກິດໃຫ້ລາວແດງ ເພີ່ມເສດຖະກິດໃຫ້ຂະເໝນ. ເຫັນໄໝລະ? ລັດຖະບານອັນນະ ສຸທິນນີ້ປິດຊາຍແດນ ຂະເໝນຮ້ອງຕາຍວາກໆ ເຫັນບໍ່? ເຫັນແລ້ວບໍ່? ພະມ້າມີຮອດ 5 ລ້ານພຸ້ນ ມາທຳງານໃນໄທ. ແລ້ວມັນມີຜົນກະທົບໄໝ? ມີ. ເຈົ້າອາດຈະໄດ້ຈາກແຮງງານ ເຈົ້າອາດຈະໄດ້ນັ້ນໄດ້ນີ້ຈາກເຂົາ ແຕ່ຜົນກະທົບທາງດ້ານຄວາມເປັນຈິງນະ ຖ້າເຂົາຈະຈ້າງນາຍ ກ ນາຍ ຂ ອຸ້ຍ ກູຈ້າງຄົນລາວດີກວ່າ ກູຈ້າງພະມ້າດີກວ່າ ມັນກໍວ່າຈັ່ງຊັ້ນ. ກູຈ້າງລາວດີກວ່າ ມັນລາຄາຖືກເວີຍ ມັນໄມ່ທວງອະໄລ ມັນໄມ່ຕ້ອງການສະຫວັດດີການອະໄລ. ນີ້ ຫຍັງກະຢ່າແຫຼະ ຍ້ອນບໍ່ເຂົ້າໃຈທັງໝົດນັ້ນ ລວມແລ້ວອະ ເຈົ້າບໍ່ເຂັ້ມແຂງ ເພາະເຈົ້າບໍ່ເຂົ້າໃຈ. ຈົບ. ປະຊາຊົນໄທຍັງບໍ່ໄດ້ເຂົ້າໃຈ ຍັງບໍ່ໄດ້ເຂົ້າໃຈຜົນກະທົບ ຜົນສະທ້ອນ ເລື່ອງວ່າໄປເປີດທາງໃຫ້ຄອມມິວນິດ ເປີດທາງໃຫ້ຈີນ ເປີດທາງໃຫ້ ກະທົບຈາກເມືອງຈີນແມ່ນຫຍັງ? ທຶນສີເທົາ. ກະທົບຈາກລາວແມ່ນຫຍັງ? ແຮງງານໃນລາຄາຖືກ. ເຫັນບໍ່? ມັນເປັນແບບນັ້ນ. ຖາມວ່າປະເທດການາດາເຂົາບໍ່ໄດ້ເອົາແຮງງານເຖື່ອນມາເຮັດ ເຂົາຕາຍບໍ່ລະ? ຄິດອີກຕົງກັນຂ້າມໄໝ? ເຂົາຕາຍໄໝ? ເຂົາໄມ່ໄດ້ເອົາແຮງງານເຖື່ອນມາເຮັດນະ.